ມາພີ່ນ້ອງ ມື້ນີ້ກໍມາເລາະຕະຫຼາດອິນດີດາກະນອງເດີ ມາຫາຊື້ເສື້ອຜ້າ. ທີ່ນີ້ຄືຕະຫຼາດອິນດີດາກະນອງ. ຫຼາຍຄົນກໍມາ ເຄີຍມາເນາະ ບິກຊີດາກະນອງ ແຕ່ບ່າວຕົ້ນຍັງບໍ່ເຄີຍມາເດີພີ່ນ້ອງເດີ. ໄດ້ລອງເທົ້າ ຈໍແດນ. ເລາະໄປເລາະມາຫິວເຂົ້າລະ. ຄົນຫຼາຍພີ່ນ້ອງເອີຍ. ຢູ່ທີ່ນີ້ລະກະລາຄາຖືກເດີພີ່ນ້ອງເດີ. ຮະ? ໃຫຍ່ຕິລະ ເພາະວ່າຄັ້ງແລກພີ່ນ້ອງເຄີຍມານີ້ເນາະ. ຕັດຜົມບໍ່ວະ? ໂອ້ ພີ່ນ້ອງກໍຈັດ ໂອ້ ເຂົາເຈົ້າຈັດໃໝ່ມາແລ້ວ ເມື່ອກ່ອນບໍ່ໄດ້ມີນະ ເມື່ອກ່ອນ ບໍ່ມີບໍ່? ບໍ່. ໂອ້ ໜ້າເປັນຕາເບິ່ງພີ່ນ້ອງ. ອັນນີ້ມີແຕ່ ອັນນີ້ກໍຂອງກິນເນາະ ອັນນີ້ກໍເສື້ອຜ້າເດ້ພີ່ນ້ອງ. ໂອ້ຍ ຫອມ ຫອມ ຫອມ. ແຖບນີ້ມີແຕ່ຂອງກິນນະພີ່ນ້ອງເນາະ. ຝັ່ງນີ້ມີເສື້ອຜ້າເນາະ ທີມຟຸດບອນ ຟຸດບອນເນາະພີ່ນ້ອງເນາະ. ນີ້ກໍຖືວ່າມາຮອບນີ້ກໍປ່ຽນໄປຫຼາຍເດ້ພີ່ນ້ອງເນາະ ເພາະວ່າແຕ່ກ່ອນບໍ່ມີເດ້ຕະຫຼາດ ບໍ່ມີເດ້ບ່ອນນີ້ ບ່ອນໂຊນນີ້ ມັນຊິວ່າງເດ້ພີ່ນ້ອງເນາະ. ແຕ່ເພິ່ນມາຈັດໃໝ່ເດ້ ເພິ່ນມາຈັດໃໝ່ກໍເລີຍມີ. ໜ້າກິນພີ່ນ້ອງ. ຝັ່ງນີ້ຈະເປັນແບບເສື້ອຜ້າໝົດເລີຍນະ ຝັ່ງນີ້ເນາະ. ແຕ່ຝັ່ງນີ້ມັນເປັນຂອງຢູ່ຂອງກິນເນາະພີ່ນ້ອງເນາະ. ຕໍ່ມາກະມານີ້ມີຮ້ານຄາຣາໂອເກະເນາະພີ່ນ້ອງເນາະ. ມີຮ້ານຄາຣາໂອເກະແບບນັ່ງຫຼິ້ນໄດ້ເລີຍ. ຖືວ່າເປັນອີກທີ່ໜຶ່ງເນາະ ທີ່ວ່າທີ່ທ່ອງທ່ຽວເນາະພີ່ນ້ອງເນາະ ແບບມີບ່ອນນັ່ງກິນນັ່ງຊົມວິວເດ້ເນາະ. ອັນນີ້ກໍເປັນເສື້ອຜ້າ ຫຼືວ່າເປັນລອງເທົ້າ. ມາເບິ່ງເດີພີ່ນ້ອງເດີ ເຂົາເຈົ້າເຮັດໃໝ່ໝົດແລ້ວ. ດຽວເຮົາຊິໄປມາໂຊນນີ້ໄປເບິ່ງ ໄປເລາະເບິ່ງຂອງຢູ່ຂອງກິນເນາະ. ນີ້ໄດ້ຮັບເປັນຕາກິນເນາະພີ່ນ້ອງເນາະ. ອັນນີ້ກໍສຳລັບນີ້ກໍເປັນຂອງເດັກນ້ອຍເນາະ ເປັນຂອງເດັກນ້ອຍ. ຫຍັງຊິຫຼິ້ນຂອງເດັກນ້ອຍບັດນີ້? ເອີຍ ຄັບຜົມ ຄັບ ຄັບ. ໂອ້ ຖືວ່າເຂົາເຈົ້າກໍປ່ຽນແປງໄປຫຼາຍນະ ແຕ່ກ່ອນໂຊນນັ້ນມັນວ່າງນະ ມີບ່ອນນັ່ງກິນອີກ. ຖືວ່າເປັນອີກແນວຂອງຫຼິ້ນເດັກນ້ອຍນະພີ່ນ້ອງ ມີທຸກຢ່າງເລີຍລະ. ໄປພີ່ນ້ອງ ໄປເລາະເບິ່ງໂຊນຂອງກິນເນາະ. ຫິວເຂົ້າເລີຍວະ ຫິວເຂົ້າພີ່ນ້ອງເອີຍ. ຂອງກິນພີ່ນ້ອງ ເຫັນແລ້ວກະ ບ່າວຕົ້ນເຫັນແລ້ວກະຫິວເຂົ້າພີ່ນ້ອງເດີ. ເດີພີ່ນ້ອງ ມາເລາະມາເບິ່ງເອົາເດີວ່າຕະຫຼາດອິນດີເຂົາເຈົ້າປ່ຽນໃໝ່ໝົດແລ້ວນະ. ຄົນຫຼາຍແຮງຄັບ. ຄັ້ງແລກຂອງຕົ້ນມາເດີເນາະ. ຫອຍແຄງ ໜ້າຮັບປະທານເລີຍພີ່ນ້ອງເອີຍ. ກິນຈັກແກ້ວບໍ່ວະ? ໂອ້ ຖືວ່າເພິ່ນເຮັດໃໝ່ແລ້ວ. ໂອ້ ສ່ວນນີ້ພີ່ນ້ອງ ສ່ວນນີ້ຖືວ່າ ສ່ວນນີ້ຖືວ່າເພິ່ນເຮັດໃໝ່ເນາະ ເຮັດບ່ອນນັ່ງກິນເນາະ ຖືວ່າສະດວກສະບາຍດີຢ່າງເນາະພີ່ນ້ອງເນາະ. ອັນນີ້ສ່ວນນີ້ເປັນສ່ວນນັ່ງກິນເດີພີ່ນ້ອງເດີ. ຄົນຫຼາຍແຮງ. ມາເດີ ມາເດີ ຜູ້ໃດຢາກມາທ່ຽວຕະຫຼາດອິນດີ. ມາເລາະເບິ່ງໄດ້ເດີພີ່ນ້ອງເດີ. ດຽວຊິພາໄປເລາະອີກທີໜຶ່ງເນາະ. ອັນນີ້ເຂົາເຈົ້າເຮັດໃໝ່ເດີພີ່ນ້ອງ. ນີ້ກໍເປັນເສື້ອຜ້າເນາະ. ເສື້ອຜ້າມີຕົວງາມ ຕົວລະ 100 ເນາະ. ກໍພໍໃສ່ຢູ່ເດ້ ຕົວລະ 100 ດູດີເດ້. ເບິ່ງຄົນພີ່ນ້ອງ ເຕັມເລີຍນະ. ເບິ່ງຄົນເລີຍ ເຂົາເຈົ້າມາທ່ຽວມາຫຼິ້ນເນາະ. ມາທ່ຽວມາຫຼິ້ນມາຍ່າງຫຼິ້ນນີ້ແຫຼະ. ເພາະມື້ນີ້ກໍເປັນວັນຢຸດຂອງຫຼາຍໆຄົນເນາະ ເພິ່ນກໍເລີຍມາຍ່າງເລາະຫຼິ້ນເນາະ. ມາຊື້ກັບເຂົ້າ ຫານັ່ງກິນບ່ອນແຊບໆນຳ ບ່ອນດີໆ. ໂອ້ ສຸດຍອດເລີຍພີ່ນ້ອງເອີຍ. ມາເດີ ມາເດີ ມາເບິ່ງເອົາເດີ ມາເບິ່ງເອົາ. ຜູ້ໃດຕ້ອງການເສື້ອຜ້າ ຫຼືວ່າເສື້ອຜ້າໄປໃສ່ເນາະ ຢູ່ທີ່ນີ້ກໍຄືວ່າລາຄາຖືກຢູ່ເນາະ. ຢ່າງເຊັ່ນເສື້ອຜ້າແບບນີ້ ຕົວລະ 100 ພີ່ນ້ອງເອີຍ ຕົວລະ 100 ຖືກກວ່າຖືກອີກທີ່ຕະຫຼາດຫຍັງເນາະ. ໂອ້ ໂຊນນີ້ກໍເຂົາເຈົ້າເຮັດເປັນໂຊນຂອງກິນນະພີ່ນ້ອງເນາະ. ໂຊນນີ້ກໍເປັນ ໂອ້ ຍັງບໍ່ອອກໄປໃສຢູ່ບໍ່ນະ? ໃສລະ? ໂອ້ ນາງແບບກູຍັງບໍ່ອອກຢູ່. ເອົາ ຄລິບນີ້ກໍໄວ້ສ່ຳນີ້ແຫຼະຄັບຜົມ.